पोर्ट्रेट देखिए देखिए मैम टिके आओ ଯେ କୁଆଡ଼େ ଯାଉଛ ବାପାଲି କିଛି କୁହ ତ ସ୍କୁଲ ଯିବ ହଁ ସ୍କୁଲରେ କ'ଣ କରିବ ଆଉ କ'ଣ କରିବ ସବୁ ପାଠ ପଢ଼ିବ ଦୁଷ୍ଟ ହବନି ମାମା କାହାକୁ ବାଡ଼ିଆ ବାଡ଼ି କରିବନି ସାଙ୍ଗ ହବ ସମସ୍ତଙ୍କର ସାଙ୍ଗ ଯଦି ହବ ତମକୁ ଭଲ ପିଲା କହିବେ ହେଲା चलो यार ठाकुर पाक चलो चलो आगे चलो ठाकुर इे इे एपड़ को चलो अरे मामा एपड़ को आस एपड़ को नम कर ठाकुर नम कर जा नंदी ठाकुर को नम कर मुंड लगे नम कर मुंड लगे नम कर हाथ जोड़ी बुलाओ ठाकुर बुलाओ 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 हाथ धरो ये हाथ धरो हाँ बुलाओ हाँ ठाकुर कौन ना ठाकुर कौन ना हाथ जोड़ी जोड़ी चलो हाँ सेम चलो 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 नम करो आंठे नम करो आंठे नम करो आंठे नम करो मामा आंठे नम करो मुंड लगाओ आसो चलो चलो दे दिए मझिया को दिए आशीर्वाद दियो मामा नमक दियो मझिया स्कूल जाऊ नमक दियो मामा सेपटे सेपटे हाथ मिले दियो चलो चपल पिंध बांटी दियो हाथ में दियो कहना आउंसी दियो टिके आउंसी दियो आउ टिके नम करो देखो तुमको नम करो अनैला ठाकुर पाक बुली ठिया हाँ ए चलो देखिए बाय बाय कह दियो उमा दे दियो चलो हाँ चलो बाय कह दे जाओ जीवो हला बाय कह दियो बाय कह दियो मामा बाय तो एंदी बाय करी जाओ अन्ना अन्ने की चलो जाओ स्कूल जीव है मैडम को गुड मॉर्निंग कहब है दुष्ट हेनी पिला सांग हम मैडम को कौन कह गुड मॉर्निंग कहब डाकिले येस मैडम कहब है बहुत खेल खेली कि आसब है सुसु लगे मैडम को कहब है पैंट सुसु कर सांग कर समस्त को दुष्ट हेनी ताले जाकि भल झी हम भल स्टूडेंट हम तुम है सुनना झी चल
ମ୍ୟାଡ଼ାମ ଗୁଡ୍ ମର୍ଣ୍ଣିଂ। ଅଲଗା ପିଲା କାନ୍ଦନ୍ତି, ସେ ତାର ଜିଦ୍ଦି କରୁଛି ଯିବ ବୋଲି। ଆଣ୍ଟି ଏପଟେ ତାକୁ ଭିତରୁ ନେଇ ଥାଅ, ଏପଟେ ତାକୁ ଖେଳନା ଦବ। ତମ ସ୍କୁଲରୁ ଆସିଗଲ? ସ୍କୁଲରୁ ଆସିଲ? ଭଲ ଲାଗିଲା ସ୍କୁଲ? ଖେଳିଲ? ଆଚ୍ଛା ତମେ କଣ କଲ ସ୍କୁଲରେ? କେତେ ଖେଳିଲ? କଣ ଖେଳିଲ ସ୍କୁଲରେ? ମାମାକୁ ଖୋଜିଲନି? କାନ୍ଦିଲନି? କାନ୍ଦିନ? ତମକୁ କଣ ପଚାରିଲେ? ତମ ନାଁ ଶୁଭଶ୍ରୀ ନାୟକ। ଆଉ ତମକୁ ଖେଳେଇଲେ? ତମ ପିଲାମାନଙ୍କ ସାଙ୍ଗେ ସାଙ୍ଗ ହେଲ ତ? ଦୁଷ୍ଟ ହେଇନ? କଣ କହିଲ ସାଙ୍ଗକୁ? କଣ କହିଲ? ତମ ନାଁ କଣ କହିଲ? ଆଉ ଆଉ ସିଏ ତମକୁ କଣ କହିଲେ? ସିଏ ତମକୁ କଣ କହିଲେ? ହଁ ନା ନା ତମ ନାଁ ନୁହଁ, ତମ ସାଙ୍ଗେ ଯୋଉ ଖେଳିଲେ କଣ କହିଲେ? କାଲି ଆଜି ତମେ ଫାଷ୍ଟ ସ୍କୁଲ ଯାଇଥିଲ, ସେଥିପାଇଁ ତମ ପାଇଁ କି ଗୋଟେ ସରପ୍ରାଇଜ ଅଛି। ନିଆ। ଥ୍ୟାଙ୍କ ୟୁ ମାମା। ଆଜି ତମେ ପ୍ରଥମେ ସ୍କୁଲ ଯାଇଥିଲ ବୋଲି ତମକୁ ଗିଫ୍ଟ ଦିଆହେଲା ଏରୋପ୍ଲେନ, ତମେ ଉଡେଇବ। ଆଉ ଯଦି ତମେ ଭଲ ପାଠ ପଢିବ ତାହେଲେ ତମକୁ ପାପା ଆହୁରି ବଡ ବଡ ଗିଫ୍ଟ ଦବ ହେଲା। ତମ ଖୁସି ତ? କେତେ ଖୁସି? ଦେଖିଆ ଦେଖିଆ କେତେ ଖୁସି? ଦୁ ସେମିତି ନୁହଁ ମାମା, ତମେ କେତେ ଖୁସି? କେତେ ଖୁସି ଦେଖେଇଲ? ହାତରେ ଟିକେ ଦେଖେଇଲ କେତେ ଖୁସି?